ဘုရားသခင်ကျေးဇူးတော်ချီးမွမ်းပါတယ်။ကျွန်တော်နောက်ကဘတော်အဖြစ်သူတို့ကဆင်ခြင်ခွန်အားယူဖို့ရတော့ယေရမိနာဂတိကျမ်းခန်းကြီး18အပိုင်ငယ်9မှ10စိတ်နှလုံးသည်ခတ်သိမ်းသောအရာထက်ဆင်းလေတတ်၏အလွန်ယိုယွင်းသောသဘောရှိ၏စိတ်နှလုံးသဘောကိုအဘယ်သူသိနိုင်သနည်းငါထာဝရဘုရားသည်လူအသီးသီးတို့အားမိမိတို့အကျင့်တိုင်းမိမိတို့ခံထိုက်သောအကျိုးအပြစ်ကိုပေးခြင်းကနှလုံးကြောက်ကတ်တို့ကိုစိတ်စိတ်စစ်ကြောတတ်၏ကျွန်တော်ဒီနှုတ်ကပတ်တော်မှာစိတ်နှလုံးအကြောင်းကိုဖော်ပြပါတယ်ကျွန်တော်တို့ရဲ့စိတ်နှလုံးကတဲ့ခတ်သိမ်းသောအရာထက်ဆင်းလဲတယ်အလွန်ယိုယွင်းတဲ့သဘောရှိတယ်လို့ဖော်ပြပါတယ်အဲ့ဒီစိတ်နှလုံးသဘောကိုဘယ်သူသိနိုင်တယ်လဲဘုရားသခင်ကသိပါတယ်ဘုရားသခင်ကကျွန်တော်ရဲ့စိတ်နှလုံးကိုစစ်ဆေးတဲ့ဘုရားရှင်ဖြစ်တယ်ကျွန်တော်နှလုံးသဘောကိုဘုရားသခင်ကစစ်ကြောပြီးတော့တဲ့အဲ့ဒီကျွန်တော်ရဲ့အကျင့်တိုင်းအကျိုးအပြစ်ကိုဆက်ပေးတဲ့ဘုရားရှင်ဖြစ်တယ်။ကျွန်တော်တို့အကျင့်တိုင်းအကျိုးခံစားရမယ်အပြစ်ကိုလည်းခံစားရမယ်။အဲ့ဒီအပြင်မှာထွက်ပေါ်လာတဲ့အကျင့်ကဘယ်ကနေထွက်ပေါ်လာလဲဆိုရင်တော့နှလုံးသားကနေထွက်ပေါ်လာတာဖြစ်တယ်။ဒါကြောင့်မို့ထာဝရဘုရားကနှလုံးသားကိုစစ်ဆေးတယ်လို့ဖော်ပြပါတယ်။ကျွန်တော်တို့ရဲ့နှလုံးသားကိုစစ်ဆေးပြီးတော့ကျွန်တော်တို့ကိုအကျိုးပေးမယ်ကျွန်တော်တို့ကိုအပြစ်ဖြစ်စေမယ်ဘုရားသခင်ကဖော်ပြပါတယ်။ဒါကြောင့်မို့ကျွန်တော်နှလုံးသားကအင်မတန်ရေးကြီးပါတယ်။ကျွန်တော်နှလုံးသားသည်ဖယားသခင်နှစ်သက်သောနှလုံးသားဖြစ်ဖို့လိုအပ်တယ်ဖယားနှစ်သက်တဲ့သဘောရှိမယ်ဖယားရဲ့သဘောနဲ့ပြည့်မယ်ဆိုရင်တော့ကျွန်တော်အပြင်ပန်းလှုပ်ဆောင်မှုတွေကလည်းဖယားနှစ်သက်တဲ့သဘောနဲ့ပြည့်လာမှာဖြစ်ပါတယ်ရှင်မာကုခရစ်ဝင်ခန်းကြီး9အပိုင်ငယ်20မှာသခင်ရှုကပြောလဲဆိုရင်လူအတွင်းမှာထွက်သောအရာမူကားလူကိုညှဉ်းညူးစေသောအရာဖြစ်၏လို့ဖော်ပြပါတယ်လူရဲ့နှလုံးသားထဲကနေထွက်လာတဲ့အရာကတဲ့လူကိုညှဉ်းညူးစေတဲ့အရာဖြစ်တယ်လို့ဖော်ပြပါတယ်သခင်ယေရှုကလူရဲ့အတွင်းသဘောကိုအင်မတန်မှအဓိကထားပြီးတော့သွန်သင်ခဲ့တယ်ဆိုတာကိုခရစ်ဝင်ကျမ်းနေမှာကြည့်ရင်တွေ့နိုင်ပါလေ။သူမယားကိုပြစ်မှားခြင်းအဖြစ်တွေ၊မိမ့်မလွတ်နဲ့မှားယွင်းခြင်းအဖြစ်တွေ၊လူအသက်ကိုတတ်တဲ့ကိစ္စတွေ၊သူ့ဥစ္စာကိုခိုးတဲ့ကိစ္စတွေ၊လောဘလွန်ကျူးတဲ့ကိစ္စတွေ၊မနာလိုခြင်းသဘောတွေ၊လှည့်စားခြင်းတွေ၊ညှဉ်းညူးခြင်းတွေ၊ညူဆူခြင်းတွေကဘယ်ကနေထွက်ပေါ်လာလဲဆိုရင်တော့စိတ်နှလုံးသားထဲကနေထွက်ပေါ်လာတယ်။သူ့အတ္တရပြောင်းပြောဆိုမယ်ထောင်လွားဆော်ကားပြီးတော့မာနနဲ့အသက်ရှင်မယ်လျှက်ပေါ်ပြီးတော့မတီကြည်တဲ့အသက်တာနဲ့အသက်ရှင်ရခြင်းကနှလုံးသားကအရင်ခံဖြစ်ပါတယ်စိတ်နှလုံးမကောင်းတဲ့အခါမှာအရာခက်သိန်းကယိုယွင်းပျက်စီးသွားတယ်ဒါကြောင့်မို့ချက်သောကြောင့်စီတိုင်းလောကမှာနှလုံးသားမလှတဲ့သူတွေကနှလုံးသားမကောင်းတဲ့သူတွေကမှားယွင်းတဲ့အမှုတွေကိုပြုတ်တက်ကြပါတယ်ဒါကြောင့်မို့ကျွန်တော်ရဲ့နှလုံးသားလှဖို့အင်မတန်ရည်ကြီးတယ်ကျွန်တော်တို့ရဲ့မိသားစုမှာကျွန်တော်ရဲ့သားသမီးတွေကျွန်တော်ရဲ့ပတ်သက်တဲ့သူတွေကနှလုံးသားလှတဲ့သူတွေဖြစ်မယ်ဆိုရင်တော့အင်မတန်မှပျော်စရာကောင်းတဲ့ပတ်ဝန်းကျင်ကိုဖန်တီးနိုင်မှာဖြစ်ပါတယ်။တို့ရတွင်စိတ်နှလုံးသားထဲမှာစိုးညစ်မှုတွေနဲ့မကောင်းမှုတွေနဲ့ပြည့်နေမယ်ဆိုရင်တော့မှားယွင်းတဲ့အလုပ်ရက်တွေကိုပဲလုပ်မိမှာဖြစ်ပါတယ်။ကျွန်တော်တို့မှာကျင်းစာထဲမှာရှင်ဘီယံရှောလူရဲ့အသက်တာနဲ့ရှင်ဘီယံဒါဝိဒ်ရဲ့အသက်တာနှစ်ခုကိုထိုးချိန်ကြည့်တဲ့အခါမှာသူတို့နှစ်ယောက်လုံးရဲ့ဘဝမှာအမှားမကင်ပါဘူး။တို့ရတွင်ရှောလူရဲ့နှလုံးသားကိုဘုရားသခင်မနှစ်သက်ဘူးဒါဝိဒ်ရဲ့နှလုံးသားကိုတော့ဘုရားသခင်ကဘယ်လိုပြောလဲဆိုရင်တော့ငါရဲ့စိတ်တော်နဲ့ညီညွတ်တဲ့သူလို့ဒါဝိဒ်ကိုမှတ်တမ်းတင်ပါတယ်ဒါဝိဒ်ရဲ့နှလုံးသားကဘုရားရဲ့အလိုတိုင်းအသက်ရှင်တယ်ဘုရားသခင်နှစ်သက်တယ်သူ့ရဲ့စိတ်နှလုံးသဘောကိုဘုရားသခင်ကြိုက်တယ်လို့တမန်ကျမ်းစာမှာတွေ့ရပါတယ်ဘာကြောင့်လဲရှောလူရဲ့အသက်တာထဲမှာမှားယွင်းမှုကိုကြည့်မယ်ဆိုရင်တော့လူအနေနဲ့လက်ခံလို့ရပါတယ်ရှောလူကိုဘုရားသခင်ကအာမလက်လူမျိုးတွေကိုရှင်းရှင်းဖြတ်စီခိုင်းတယ်တလိဆန်နေရစာအကုန်တက်ပြစ်ကြမယ်အကုန်ဖြက်စီးပြရမယ်တို့ရတွင်ရှောလူကဖယားသခင်အမိန်တော်တိုင်းမလုံဆောင်ဘဲနဲ့ကောင်းတဲ့တိုးတွေနွားတွေရှင်ပြင်းအာကတ်မှာစပြီးတော့သူကအရှင်ဖမ်းလာခဲ့တယ်တိုးတွေနွားတွေကိုလည်းသူကမဖြက်စီးဘဲနဲ့ကောင်းတဲ့အရာတွေကိုယူလာခဲ့ပါတယ်ဖယားသခင်ပြောတဲ့အတိုင်းမလုပ်တဲ့ခါမှာရှောလူကိုဖယားသခင်ကစိတ်တော်နဲ့မတွေ့တော့ဘူးရှောလူကိုပယ်လိုက်တယ်ဆိုတော့တွေ့ရပါတယ်ရှောလူလုပ်ခဲ့တဲ့အမှားကဘာမှတိတ်မဟုတ်ဘူးနော်ဒါဝိဒ်ရဲ့အမှားကလူအနေနဲ့ကျင်တော့ပူကြီးပါတယ်ဒါဝိဒ်ကသူ့ရဲ့စစ်သူကြီးဥရိယာရဲ့မိန်းမဖြစ်တဲ့ဘာသရှေဘကိုပြစ်မာတယ်။ဘာသရှေဘနဲ့အတူအိတ်လိုက်တယ်။သူ့ယောက်ျားကရှေတန်းမှာစစ်ထွက်နေတဲ့အချိန်မှာသူကဘာသရှေဘနဲ့အတူအိတ်မိသွားတယ်။ဘာသရှေဘမှာကိုဝင်ရလာတဲ့အခါမှာဒါဝိဒ်ကအကြံစီတစ်ခုခြံခဲ့ပါတယ်။ဥရိယာကိုရှေတန်းကနေပြန်ခေါ်ပြီးတော့ဘာသရှေဘနဲ့အတူအိတ်ခိုင်းပါတယ်။ဥရိယာကလည်းဘာသရှေဘနဲ့အတူပြန်မအိတ်ဘဲနဲ့သူ့ရဲ့လုပ်ဖော်ဆောင်ဘက်တွေကဟိုးရှေတန်းစစ်မျက်နှာမှာစစ်တိုက်နေရတဲ့အတွက်ကြောင့်သူကသွားမအိတ်ဘဲနဲ့နန်းတော်တကားဝါမှာပဲအိတ်ခဲ့တယ်လို့တမန်ကျမ်းစာမှာတွေ့ရပါတယ်။ဒါကြောင့်မို့ဒါဝိဒ်ကဥရိယာကိုသေစေဖို့ရန်အတွက်ယွာဘကိုစာရေးပေးပြီးတော့ဥရိယာကိုရှေတန်းစစ်မျက်နှာကိုပို့ခိုင်းလိုက်တယ်။ဥရိယာကသေဆုံးသွားခဲ့ပါတယ်။ဒ
ดาวิกาตุ้มยาโก้เปียมาอย่างมโหปุตุยอกเจ้าวะตับไหลเดแต่แกส่วนยิ่งเชื่อเป็นโชลุยเอเปียเนี่ยดาวิเอเปียโก้จีมาส่วนเนาะดาวิกาปูจีลีเดเอเปียโก้จูรุนเอลูจังโรเทนเซียเจ้าชิบาลูนี่เนี่ยจีมาส่วนเนาะโชลุกาพามาโหปาวตุ้กาวิสุเอตุรีนวาริโก้เปียนยูดาราเวชิดเดดาวิกาโรตุ้มยาโก้เลเปียมาเลตุยอกเจ้าวะเลตับเจดเดแต่แกส่วนดาวิกาโอ้พยาธิเก่งอะมโหยามาโหปูละดาวิกาเนี่ยเบียมาโหปูละดินเนียวมา เนี่ยเอาสลงกับอภิจูลงเก็บไปเลยตัวอย่างเรื่องโชลูกับพยานที่เห็นสิ่งเปลี่ยนมาดูเองเปลี่ยนในตัวมันเจนน้องนายเจนไม่ใช่หรอตัวเองบอกว่าอัตตาจะโชลงตัวเสียใจตัวตัวบอดได้ไหมอัตตาเชิงเกเรดาวิกาโรอารมณ์เบาตัวมาอยู่ในวันเลยข้ามาพยานที่เห็นสิ่งมาว่าวิสุบิโรตัวกับเปลี่ยนเลยบิโรวิ่งช้าตัวมันบุสิเกเรงาจะคุ้มยาตัวสั่นเลยอภัยเงินเสียมาปลุกพี่เลยส่วนน้องโอ้พยานที่เห็นอาจจะโน้ตเทนัยเส้นเจดอนน่าลงกูเพื่อนเจนน้องมัว เมียเมียตีจีโดตัวโบกูอัดเต็มพิวเบียนออกมือบ้าโลพอพี่อาเก็บไปเลยดาวิกาตุสุดองเนี่ยพยายามที่จะน้องกูขึ้นลบบ้าจะน้องเอ็นน่าลงตาโก้เปลี่ยนบีโร่อัดเต็มพันเซนเบียบ้าเส้นเจริญน่าลงกูพันเซนเบียบ้าจะน้องเทม่าเมียเมียตีจีเดตัวโบกูอัดเต็มพิวเบียนเบียบ้าโลตัวก็สุดองเก็บไปเลยดาวิกาตัวโบเปล่าเลยตัวเอ็นน่าลงตามาเวียนมูจ้าตัวเอ็ดตาดาเรม่าตัวเมียกูเลยเปลี่ยนมามีเดตัวยาวจ้ากูเลยตั้มมีเด ถ้าก็นั่งลงนาจังพี่เด้แต่จังพยายามที่จะนั่งลงนาโก้จะนั่งไปจังพิวเบียนมาไหมจะนั่งจูซาบ้าไหมลูกตุ้มมาพิวบ่จะนั่งนั่งลงนาโก้พิวเบียนไปบ่ลูกตัวก็ต้องสู้เก็บบ่เลยแต่จังมุชิดอันนี้สิได้จะนั่งบัวตาได้ไหมจะนั่งเว้นนั่งลงนาโก้จะนั่งรูปตาไม่พิวเบียนไหนบ่ไม่พิวเลยไหนบ่จะนั่งรูปเอ็คเวมลูมูรีมานาจีเดนนั่งลงนาดีตุ้มยาโก้มาชิดเดนนั่งลงนาดีพยายามจะบอกได้มาไล่เช่าเช่นนั่งลงนาดีกูไม่มีบ่ได้จูซาบีโร่พิ
พยายามที่จะพิจารณาว่าขยันมาพิจารณาเลยเช่นเป็นชาวลู่เอตระดาเรามาพยายามเนี่ยแต่เดินนั่งลงด้านเนี่ยอัตมาเช่นไรเข้ามาตุ่ยเอาไปเป็นพิจารณาตุ่ยตั้งใจมีสักกะเป็นมาพิจารณาแต่วิการอ่ะอัตตาเรามาอามาลีสิ่งใดตัวนี้เลยพยายามที่จะเปลี่ยนเลยวิชาต่างๆไปด้วยพยายามที่จะดูวิเนี่ยเข้ามาตุ่ยนั่งลงด้านก็พิจารณาไปว่าพยายามที่จะต้องสูดเลยเข้ามาพยายามที่จะดูคนลงไปด้วยตั้งใจมีสักแต่เอาเช่นเป็นมีสักมาพิจารณา ตาสิมีสัตย์แต่ยังกางยิบเกเรสวยจังกูแต่มาเจนจามาตุยาบาลเลยแต่ยังโมเตียนตาดาเรามาตาวิเกตุพยายามที่เนตตาเดนนั่งลงนั่งชิมเองมาตัวเก่งเลยพยายามที่จะอยู่เปลี่ยนตัวเองเองน้าอุนดานเองเปลี่ยนเลยสักแก่เองพยายามที่จะอยู่เปลี่ยนลามเองพยายามที่จะโน่นนั่งลงนั่งกูพิบิ้นไปบ้าสูบิโลติงอ่ะพยายามพิบิ้นยิ่งขยิมเองสวยโน่พยายามที่เนตตาโดนนั่งลงนั่งเองติงอ่ะอัตชันไหนมาพิจัยติงนั่งลงนั่งก็กางซาบิสวยโน่ติงยังลุยกาเลยกางซาลามาพิบาลเลย พยายามกันก็ติดนั่งลงนั่งกูสิ่งเดียวพยายามเพื่อเดตินั่งลงนั่งกูนี่ตั้งบีสวยโน่ตาเซมีสัตย์แต่ยังกางจีมิงละแค่จะมาพิบาร์เลยแต่เจ้าโมพยายามกันนี่ตั้งตอนนั่งลงนั่งชี้จีอาพีตาเซมีสัตย์แต่ยังพยายามกางจีมิงละแค่จะเอาตัวมีอาพิเศษวัวงาบาร์เลยอารมณ์บ่มาพยายามกันกางจีไปบ้างสิ